ລາຊະອານາຈັກໄທໃນສະໄໝລັດຖະບານທະຫານຈອມພົນຖະໜອມ ກິດຕິຂະຈອນ ມີບົດບາດໃນສົງຄາມຫວຽດນາມ. ປະເທດໄທເປັນຜູ້ຈັດຫາກຳລັງພາກພື້ນລາຍໃຫຍ່ສຸດອັນດັບສາມແກ່ຫວຽດນາມໃຕ້ ຮອງຈາກສະຫະລັດ ແລະກະເກົາຫຼີໃຕ້. ເນື່ອງຈາກທີ່ຕັ້ງໃກ້ຄຽງກັບປະເທດໄທ, ລັດຖະບານໄທຈຶ່ງເຝົ້າຕິດຕາມຄວາມຂັດແຍ່ງຂອງຫວຽດນາມຢ່າງໃກ້ຊິດ. ທັງນີ້ປະເທດໄທຍັງບໍ່ໄດ້ເຂົ້າຮ່ວມສົງຄາມຢ່າງເປັນທາງການ, ຈົນສະຫະລັດອາເມລິກາມີມະຕິອ່າວຕັງເກຍ, ຊຶ່ງເປັນຈຸດເລີ່ມຕົ້ນຂອງການແຊກແຊງທາງການທະຫານຂອງສະຫະລັດ ເພື່ອສະໜັບສະໜູນຫວຽດນາມໃຕ້ໃນຊ່ວງປີພຸດທະສັກກະລາດ 2506. ຈາກນັ້ນລັດຖະບານໄທໄດ້ອະນຸຍາດໃຫ້ກອງທັບອາກາດສະຫະລັດໃຊ້ປະເທດໄທໃນການຕັ້ງຖານທັບ ແລະ ຖານທັບເຮືອໃນປະເທດ. ທະຫານອາເມລິກັນທີ່ປະຈຳການໃນປະເທດໄທໄດ້ເພີ່ມຈຳນວນສູງຂຶ້ນເກືອບ 50,000 ນາຍ. ໃນຊ່ວງເດືອນຕຸລາຄົມປີພຸດທະສັກກະລາດ 2510 ໄດ້ມີການສົ່ງທະຫານອາສາສະໝັກ ຫຼືວ່າຈົງອາງສຶກໄປຍັງຄ້າຍເບຍແຄດທີ່ບຽນວາ ເພື່ອຮົບຄຽງບ່າຄຽງໄຫຼ່ກັບທະຫານອາເມລິກັນ, ອອສເຕຣເລຍ, ນິວຊີແລນ ແລະກະຫວຽດນາມໃຕ້. ໃນປີ ພ.ສ. 2511 ກົມທະຫານອາສາສະໝັກຖືກແທນດ້ວຍກອງພົນທະຫານອາສາສະໝັກ ຫຼືວ່າກອງພົນເສືອດຳ. ມີທະຫານໄທຮັບລາຊະການສົງຄາມໃນຫວຽດນາມໃຕ້ຈຳນວນ 38,173 ນາຍ, ເສຍຊີວິດໃນໜ້າທີ່ 351 ນາຍ ແລະ ອີກ 1,358 ນາຍທີ່ໄດ້ຮັບບາດເຈັບຈາກສົງຄາມຫວຽດນາມໃນເທື່ອນັ້ນ. ມີການຖອນກຳລັງພາກພື້ນດິນໄທຊຸດສຸດທ້າຍອອກຈາກຫວຽດນາມໃຕ້ ເມື່ອມື້ວັນທີ 5 ກຸມພາພັນ ປີພຸດທະສັກກະລາດ 2515. ສຳລັບການສົ່ງທະຫານໄປຮ່ວມຮົບນັ້ນ, ກອງທັບອາກາດໃນຊ່ວງປີພຸດທະສັກກະລາດ 2507 ປະທານາທິບໍດີ ເຊືອງ ວັນມິນ ແຫ່ງຫວຽດນາມໃຕ້ ໄດ້ຂໍຄວາມຊ່ວຍເຫຼືອຈາກລັດຖະບານໄທ ໂດຍຂໍໃຫ້ຝຶກຫັດນັກບິນຂອງກອງທັບອາກາດຫວຽດນາມໃຕ້ທີ່ສົ່ງເຂົ້າໄປຝຶກໃນປະເທດໄທ. ຕໍ່ມາໃນເດືອນກັນຍາຍົນປີດຽວກັນ, ໄທກໍໄດ້ສົ່ງຊຸດທະຫານອາກາດຊຸດແລກໄປຍັງຫວຽດນາມໃຕ້. ສ່ວນດ້ານກອງທັບເຮືອ, ໃນຊ່ວງປີພຸດທະສັກກະລາດ 2509 ລັດຖະບານຫວຽດນາມໃຕ້ໄດ້ຂໍຄວາມຊ່ວຍເຫຼືອຈາກໄທເພີ່ມເຕີມ, ໂດຍຂໍໃຫ້ສົ່ງເຮືອໄປຊ່ອຍປະຕິບັດການລຳລຽງ ແລະ ກະເຝົ້າຕວດບໍລິເວນຊາຍຝັ່ງ ເພື່ອປ້ອງກັນການແຊກຊຶມທາງທະເລໃຫ້ແກ່ຫວຽດນາມໃຕ້. ດ້ານກອງທັບບົກນັ້ນ, ໃນປີພຸດທະສັກກະລາດ 2509 ລັດຖະບານຫວຽດນາມໃຕ້ໄດ້ຂໍກຳລັງຈາກກອງທັບບົກ ເພື່ອຊ່ອຍຢັບຢັ້ງການຄຸກຄາມຂອງຫວຽດນາມເໜືອ. ນອກຈາກລັດຖະບານໄທແລ້ວ, ຫວຽດນາມໃຕ້ກໍໄດ້ຂໍຮ້ອງທຳນອງດຽວກັນໄປຍັງຝ່າຍໂລກເສລີອື່ນໆອີກ. ຄະນະລັດຖະມົນຕີໄດ້ລົງມະຕິອະນຸມັດຫຼັກການໃຫ້ຄວາມຊ່ອຍເຫຼືອທາງທະຫານແກ່ລັດຖະບານສາທາລະນະລັດຫວຽດນາມ, ໄດ້ຈັດຕັ້ງໜ່ວຍສະເພາະກິດຂຶ້ນ ເອີ້ນວ່າ ກົມທະຫານອາສາສະໝັກ, ມີພາລະກິດໃນການຮົບເປັນຫຼັກ ແລະ ປະຕິບັດການຊ່ອຍເຫຼືອປະຊາຊົນເປັນຮອງ. ຖືວ່າເປັນກອງກຳລັງທະຫານໄທໜ່ວຍແລກທີ່ປະຕິບັດການຮົບໃນຫວຽດນາມ. ຫຼັງຈາກທີ່ກົມທະຫານອາສາສະໝັກເດີນທາງໄປປະຕິບັດການຮົບໃນສາທາລະນະລັດຫວຽດນາມເປັນເວລາ 1 ປີ, ກອງທັບບົກໄດ້ຮັບມອບໃຫ້ຄະນະກຳມະການພິຈາລະນາຕຽມການສົ່ງກຳລັງໄປຜັດປ່ຽນກົມທະຫານອາສາສະໝັກ ແລະ ເພີ່ມເປັນໜຶ່ງກອງພົນ ເມື່ອມື້ວັນທີ 14 ມົກກະລາຄົມ ປີພຸດທະສັກກະລາດ 2511 ຈຶ່ງມີຄຳສັ່ງຈັດຕັ້ງກອງພົນທະຫານອາສາສະໝັກ, ບັນຈຸມອບເປັນໜ່ວຍຂຶ້ນຕົງກອງທັບບົກ, ມີທີ່ຕັ້ງປົກກະຕິທີ່ຄ້າຍການຈະນະບູລີ, ຕຳບົນລາດຫຍ້າ, ອຳເພີເມືອງ, ຈັງຫວັດການ ແລະ ໄປປະຕິບັດການຮົບທີ່ສາທາລະນະລັດຫວຽດນາມ, ມີສົມຍານາມເປັນທີ່ຮູ້ຈັກກັນໃນນາມກອງພົນເສືອດຳ. ການມີສ່ວນຮ່ວມຂອງໄທໃນສົງຄາມຫວຽດນາມຍັງເສີມສ້າງຄວາມສຳພັນກັບສະຫະລັດ. ຕະຫຼອດໄລຍະສົງຄາມ, ສະຫະລັດເທຄວາມຊ່ອຍເຫຼືອທາງເສດຖະກິດ ແລະ ການທະຫານ ລວມມູນຄ່າກວ່າ 1,100 ລ້ານດອນລາສະຫະລັດ. ສ່ວນໜ່ວຍງານເພື່ອການພັດທະນາລະຫວ່າງປະເທດສະຫະລັດ ໄດ້ເທງົບຊ່ອຍເຫຼືອອີກ 590 ລ້ານດອນລາສະຫະລັດ, ທັງໄດ້ຊ່ອຍເສດຖະກິດໄທ ແລະ ກະຈ່າຍຄ່າເຂົ້າຮ່ວມສົງຄາມຂອງໄທໂດຍອ້ອມ. ຜູ້ປະກອບການໄທ ສ້າງໂຮງແຮມ, ຮ້ານອາຫານ ແລະກະບາ ເພື່ອຕ້ອນຮັບທະຫານອາເມລິກັນທີ່ປະຈຳການໃນປະເທດ, ເຮັດໃຫ້ເງິນຕາຕ່າງປະເທດໄດ້ໄຫຼເຂົ້າສູ່ປະເທດໄທ. ເມື່ອສົງຄາມຢຸດຕິ, ປະເທດໄທກໍໄດ້ເກັບຍຸດທະພັນ ແລະກະໂຄງສ້າງພື້ນຖານທັງໝົດທີ່ອາເມລິກັນເຫຼືອໄວ້ໃຫ້, ຊຶ່ງຊ່ອຍເຮັດໃຫ້ປະເທດຊາດໄດ້ທັນສະໄໝຂຶ້ນ. ສ່ວນດ້ານກຳລັງທະຫານນັ້ນ, ຈາກຫຼັກຖານທີ່ປາກົດ, ປະເທດໄທໄດ້ສົ່ງກຳລັງທະຫານທັງສາມເຫຼົ່າທັບທັງໝົດ 38,173 ນາຍ, ໂດຍໄດ້ແບ່ງອອກຈັ່ງຊີ້ຄັບພີ່ນ້ອງ. ກອງບັນຊາການກອງກຳລັງທະຫານໄທໃນສາທາລະນະລັດຫວຽດນາມ ຈຳນວນທັງໝົດ 1,055 ນາຍ, ມີທັງໝົດຫ້າພັດ, ພັດທີ 1 40 ນາຍ, ໂດຍມີພົນຕີ ຍົດ ເທບຫັດສະດິນ ນະ ອະຍຸດທະຍາ ເປັນຜູ້ບັນຊາການ, ພັດທີ 2 228 ນາຍ, ໂດຍມີພົນໂທ ສະຫຼາດ ຫິລັນສິລິ ເປັນຜູ້ບັນຊາການ, ພັດທີ 3 290 ນາຍ, ໂດຍມີພົນໂທ ຊະເວງ ຍັງຈະເລີນ ເປັນຜູ້ບັນຊາການ, ພັດທີ 4 289 ນາຍ, ໂດຍມີພົນໂທ ເສີມ ນະນະຄອນ ເປັນຜູ້ບັນຊາການ, ພັດທີ 5 ໂດຍມີພົນໂທ ທະວິດ ບຸນຍາວັດ ເປັນຜູ້ບັນຊາການ. ສ່ວນສຳນັກງານຜູ້ຊ່ອຍທູດຝ່າຍທະຫານ ທີ່ປະຈຳສະຖານເອກອັກຄະລັດຖະທູດໄທທີ່ກຸງໄຊງ່ອນ ມີຈຳນວນ 38 ນາຍ. ດ້ານກຳລັງພົນກອງທັບບົກ ຈຳນວນທັງໝົດ 35,959 ນາຍ. ມີບັນທຶກໄວ້ຈັ່ງຊີ້ຄັບ. ກອງທະຫານອາສາສະໝັກຈຳນວນ 2,207 ນາຍ, ຈຳນວນໜຶ່ງລຸ້ນ. ກອງພົນທະຫານອາສາສະໝັກຈຳນວນ 33,752 ນາຍ, ທັງໝົດສາມພັດ. ພັດທີ 1 11,266 ນາຍ, ໂດຍມີພົນຕີ ທະວີ ດຳລົງຮັດ ເປັນຜູ້ບັນຊາການ. ພັດທີ 2 11,272 ນາຍ, ໂດຍມີພົນຕີ ສະຫວັດ ມັກກາລຸນ ເປັນຜູ້ບັນຊາການ. ພັດທີ 3 11,214 ນາຍ, ໂດຍມີພົນຕີ ເອື້ອມ ຈິລະພົງ ເປັນຜູ້ບັນຊາການ. ສ່ວນກອງທັບເຮືອມີຈຳນວນທັງໝົດ 876 ນາຍ, ຊຶ່ງແບ່ງລຳລະຫ້າຊຸດ, ເຮືອຫຼວງພະງັນ 756 ນາຍ, ເຮືອ ຕ.12 120 ນາຍ. ດ້ານກອງທັບອາກາດ ຫຼື ໜ່ວຍບິນວິກຕໍຣີ ຈຳນວນທັງໝົດ 265 ນາຍ, ມີທັງໝົດເຈັດຊຸດ. ຫຼັງຈາກກອງກຳລັງທະຫານໄທຖອນກຳລັງອອກໄປທັງໝົດໃນຊ່ວງປີພຸດທະສັກກະລາດ 2115, ກອງບັນຊາການທະຫານສູງສຸດສ່ວນໜ້າຈຶ່ງໄດ້ຕັ້ງສຳນັກງານຜູ້ແທນທະຫານໄທໃນສາທາລະນະລັດຫວຽດນາມ ຫຼື ສນ ພທທ ໄທ ວນ ຂຶ້ນ, ມີກຳລັງພົນ 38 ຄົນ, ໂດຍມີພັນເອກ ຊູວິດ ຊ ສະລະພົງ ເປັນຫົວໜ້າສຳນັກງານ. ເດີນທາງໄປປະຕິບັດງານເມື່ອມື້ວັນທີ 1 ພຶດສະພາຄົມ ປີພຸດທະສັກກະລາດ 2115 ແລະ ຮັບມອບໜ້າທີ່ໃນການຕິດຕໍ່ປະສານງານກັບກອງກຳລັງຝ່າຍໂລກເສລີທີ່ຍັງຄົງຢູ່ໃນຫວຽດນາມໃຕ້. ເມື່ອປະຕິບັດການໄດ້ເກືອບຄົບ 1 ປີ, ສະຖານະການໃນຫວຽດນາມໃຕ້ເຂົ້າສູ່ສະພາບຄັບຂັນຍິ່ງຂຶ້ນ. ທາງກອງບັນຊາການທະຫານສູງສຸດຈຶ່ງໄດ້ມີຄຳສັ່ງໃຫ້ປິດສຳນັກງານ ແລ້ວສົ່ງມອບງານຕິດຕໍ່ປະສານງານຕ່າງໆໃຫ້ກັບສຳນັກງານຜູ້ຊ່ອຍທູດຝ່າຍທະຫານປະຈຳສະຖານເອກອັກຄະລັດຖະທູດໄທທີ່ກຸງໄຊງ່ອນ ແລະ ໃຫ້ກຳລັງພົນເດີນທາງກັບປະເທດໄທ ເມື່ອມື້ວັນທີ 2 ມີນາຄົມ ປີພຸດທະສັກກະລາດ 2116 ເປັນການຍຸຕິການປະຕິບັດການລົບຂອງທະຫານໄທໃນຫວຽດນາມໃຕ້ຕັ້ງແຕ່ນັ້ນເປັນຕົ້ນມາ. ຄັບພີ່ນ້ອງ, ອັນນີ້ຄືເລື່ອງລາວບັນທຶກອີກສ່ວນໜຶ່ງກ່ຽວກັບການເຂົ້າໄປປະຕິບັດການຂອງກອງທັບໄທໃນສະໜາມລົບຫວຽດນາມ ຊ່ວງທີ່ມີຄວາມຂັດແຍ່ງກັນລະຫວ່າງຫວຽດນາມໃຕ້ ຫວຽດນາມເໜືອ ທີ່ຍັງບໍ່ທັນໄດ້ລວມເປັນປະເທດຫວຽດນາມໃນຍຸກປັດຈຸບັນ. ໃບບຸນຫຍິບຍົກມາບອກເລົ່າເວົ້າຕໍ່ສູ່ພີ່ສູ່ນ້ອງຟັງ ເພື່ອເປັນເກັດສາລະທາງປະຫວັດຕິສາດຊາດໃນແຖບອິນໂດຈີນແຕ່ກ່ອນເກົ່າ. ໄດ້ບອກໄດ້ເລົ່າສູ່ພີ່ສູ່ນ້ອງແລ້ວ ກໍຊິໄດ້ອຳລາ. ຝາກພີ່ຝາກນ້ອງຊ່ອຍໄລຊ່ອຍແຊ ກົດຕິດຕາມ ເປັນແຮງອົກແຮງໃຈໃນການບັນທຶກປະຫວັດບ້ານຕຳນານເມືອງໄວ້ໃນຢູທູບ. ພໍ້ກັນໃໝ່ຄລິບໜ້າ. ໂຊກດີມີສຸກທຸກທ່ານຄັບ.